རྒན་ལགས་སྐུ་ཁམས་བཟང་། སྐུ་ཁམས་བཟང་། དེ་ནས་ཐོག་མར་ཁྱེད་ང་ཆོ་མཚོ་ལྷོ་བརྙན་འཕྲིན་ཁང་གི་གངས་རིའི་སྐར་ཚོམ་ལེ་ཚན་གི་ལེ་ཚན་འདི་བཅར་འདྲི་དང་ལེན་ནོ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ནི་ཡིན། དེ་ན་ཐོག་མར་རྒན་ལགས་ལ་ཁ་བཏགས་ཟིག་འབུལ། བཀའ་དྲིན་ཆེ། ཡ། རེད། ད་རྒན་འཇམ་དབྱངས་སྒྲོལ་མ་ཁྱོད་མཚོན་རྒྱུ་ན། ད་ཚང་མ་ངོ་སྤྲོད་རྒྱུ་དེ་གི་དགོས་རྒྱུ་མ་རེད། བོད་ནང་ཁུལ། བོད་མདོ་དབུས་ཁམས་གསུམ་ཡིན་ན་འདྲ་གི། རྒྱལ་ནང་ཡིན་ན་འདྲ་གི། སྙན་གྲགས་ཞིག་གི་དེ་མོ་གི་གླུ་མ་མྱིང་ཆེན་ཟིག་རེད། དེ་སྟབས་གི་ད་ངོ་སྤྲོད་རྒྱག་དགོས་རྒྱུ་མ་རེད་བསམ་ཡོད། དེ་ན་ད་རྒན་ལགས་ལ་འདི་ནས་འདྲི་ཚིག་ཟིག་འདྲི་རྒྱུ་ནོ། རྒན་ལགས་གླུ་དབྱངས་གི་སྒྱུ་རྩལ་འདིའི་ལ་ཁ་ཞུགས་གོ་རེ་ཐོག་མར་ཁྱོད་རང་ཉིད་ཆི་གི་ཞུགས་ནི་ན། དེའི་ཐད་ཀྱི་ཁ་བརྡ་ཟིག་མདོར་བསྡུས་ཟིག་མེད་ལ། ཐེངས་དང་པོ་ནས་ང་བོད་རིགས་གླུ་མ་ཅིག་ཡིན་སེམས་པ་ཧ་ཅང་དགའ་པོ་བྱུང་། དེའི་ཐོག་ན་བདག་རང་གི་གླུ་དབྱངས་འདི་ཡིན་ན། གཙོ་ཆེ་ང་རང་སོང་ན་གཙོ་ཆེན་བོད་ཀྱི་གླུ་དབྱངས་དེ་ནི། རྒྱ་ཕྱི་ནང་སུ་ཡིན་ན་ཚང་མ་གོ་ཚུགས་ན། རང་ལ་ཡིན་ན་དེ་གི་འགན་ཁུར་དང་བསམ་པ་དེ་ཡག་པོ་ཅིག་ཚང་མ་ལ་གོ་སོང་བསམ་གི་སྣང་བ་དེ་ཡོད། དེ་ན་ད་རྒན་ལགས་ཀྱིས་བཤད་གོ་ནོ། ད་མི་རིགས་ཀྱི་གླུ་དབྱངས་འདི་ད་རྒྱལ་ཁབ་ཕྱི་ནང་གི་ཡང་ན་འདྲ་གི། མི་རིགས་གཞན་པ་གིས་གོ་སོང་ན་ད་རང་ཉིད་ཀྱི་གླུ་དབྱངས་བླངས་ནོ་འདི་ཡང་ཞིག་གི་དོན་སྙིང་ཡོད་ནི། ད་དེ་མོ་ཟེར་གོ་གི། ད་ཐུགས་རྗེ་ཆེ། ད་རྒན་ལགས་ཀྱི་ཡར་སྔོན་གྱི་ན་ཆེད་སྒྲིག་བརྙན་འཁོར་ཆི་མོ་ཟིག་ཕུད་ནི་རེད། དེ་ཡང་ཆེད་གི་རྒན་ལགས་ཀྱི་ད་ཆེད་སྒྲིག་བརྙན་འཁོར་རེ་རེ་ནང་ན་ད་དབྱངས་རྟ་རེ་རེ། ད་ཆེད་སྒྲིག་རེ་རེ་ནང་ན་དབྱངས་རྟ་རེ་རེ་ཡོད་ནོ་ཁོ་ཐག་ནི་རེད། དེ་སྟབས་གི་དེའི་ནང་གི་ཚོར་བ་རེ་རེ་མི་འདྲ་ནོ་རེ་རེ་ཡོད་ནི་རེད། དེ་ན་ད་རྒན་ལགས་ཀྱི་ཁྱོད་ཆེད་སྒྲིག་བརྙན་འཁོར་དང་འབྲེལ་ད་ལས་གླུ་དབྱངས་ཐད་ལ་ཁ་བརྡ་ཟིག་ཐུང་ཐུང་ཟིག་མེད་ལ། ཆེད་སྒྲིག་བརྙན་འཁོར་ཡིན་ན་ད་ང་སོང་ན་རྩིས་སྤྲོད་བྱེད་ཐུབ་རྒྱུ་མ་རེད། སྔོན་མ་འདྲ་ཡིན་ན་ཆེད་སྒྲིག་བརྙན་འཁོར་ནང་ནས་གླུ་དབྱངས་ད་སོག་པོ་གླུ། རྒྱ་གླུ་མང་པོ་ཙམ་ཡོད་རེད། ང་ཚོ་གི་བོད་རིགས་ཀྱི་གླུ་དེ་ཡིན་ན་ཏོག་ཙམ་ཉུང་འགྲོ་རེད། ཉུང་འགྲོ་ཡིན་ན་རྗེས་མ་ད་དུས་ཚོད་མང་པོ་ནས་ས་ཆ་གང་ནས་གང་དུ་ག་ན་ན་སླེབས་སོང་ན། བདག་རང་ཤི་སོང་ན། ང་གླུ་མ་འཇམ་དབྱངས་སྒྲོལ་མ་དེ་ང་བོད་རིགས་ཀྱི་གླུ་པ་ཅིག་ཡིན་པས། ཡིན་སོང་ནས་རྗེས་མ་ཡིན་ན་གཙོ་ཆེ་ང་ཚོ་བོད་རིགས་ཀྱི་ད་ཅིག་གི་བོད་རིགས་ཀྱི་འབའ་པའི་གླུ་ཡིན་ན་འདྲ། ང་ཚོ་བོད་རིགས་ཀྱི་ལ་གླུ་ཡིན་ན་འདྲ། ད་ང་ཚོ་བོད་རིགས་ཀྱི་གླུ་དབྱངས་དེ་ཚང་མ་ཚུར་མཐའ་རྫོང་ལ་ང་ཤི་སོང་ན། ཆེད་སྒྲིག་བརྙན་འཁོར་ཅིག་ཡག་པོ་ཅིག་ལས་སོང་གི་བསམ་པ་དེ་སྔོན་མ་ཡིན་ནའོ། ཆེད་སྒྲིག་བརྙན་འཁོར་ང་ཚོ་བོད་རིགས་ཀྱི་གཙོ་ཆེན་འབའ་བ་གི་གླུ་ཅིག་ང་ཤི་ལས་སོང་། ལས་སོང་ནས་ཡིན་ན་བོད་ཁ་བ་ཅན་གྱི་མི་རིགས་དང་ང་ཚོ་རྒྱ་ཕྱི་ནང་ཡིན་ན་ཚང་མ་གི་ང་ལ་ཚུར་ཟེར་ཡོད་ན། དེ་གི་ཆེད་སྒྲིག་བརྙན་འཁོར་དེ་ཡག་པོ་ཧ་ཅང་འདུག་ཟེར་གི་འདུག། རེད་རེད་རེད། ད་རྒན་ལགས་ཀྱི་ཆེད་སྒྲིག་བརྙན་འཁོར་དེ་ཆོ་ཞིག་ཡོད་པ་ཡིན་ནི། ཧན་ཆིང་གི་ད་རྒན་ལགས་ཀྱིས་བཤད་གོ་ནོ་མི་རིགས་ཀྱི་རིག་གནས། ད་རྩམ་དྲི་དང་མར་དྲི་མ་ཡལ་བའི་དམངས་ཁྲོད་ཀྱི་རིག་གནས་དེ་རིགས་ཀ་སྔོག་འདོན་ཡེད་ད་ལས། དེའི་ཐད་ལ་ད་རྒན་ལགས་ཀྱིས་ད་ཤུགས་སྣོན་བྱས་ད་ལས་ཆེད་སྒྲིག་བྱས་ན་ར་མུ་མཐུད་དུ་དེ་ལས་རྒྱུ་ཟེར་གོ་ནོ་དེ་རེད། ཧན་ཆིང་གི་ད་རང་ཉིད་ཀྱི་ད་རུང་ཅིག་བཤད་འདོད་གོ་ནོ། ད་དེང་རབས་གླུ་གཞས་ཟེར་གོ་ག། དེང་རབས་ཀྱི་གླུ་གཞས་དང་ཧན་ཆིང་གི་འུ་ཟོ་བོད་ཀྱི་གཞོན་སྐྱེས་གླུ་བ་གླུ་མ་ཁྱོད་རང་ཉིད་ཀྱིས་བཤད་ན་འདོད་ནི་སྐད་ཆ་ཆི་ཟིག། དེའི་ཐད་ནས་ཁ་བརྡ་ཟིག་མ་ཡེད་ལ། ད་ལྷ་བྱ་ཟེར་ན་ང་ཅི་ཟེར་ཤེས་རྒྱུ་མ་རེད་དེ། ང་བདག་རང་ལ་ཡིན་ན་གླུ་དབྱངས་འདི་ཅི་ཅུང་ལས་ལས་ལོ་ངོ་15ཡིན། དེ་ཡིན་ན་ཡང་རང་བསམ་པ་ཅིག་གི་ད་ཅི་ཟེར་ན་ང་ཚོ་ད་རུང་བོད་རིགས་གླུ་པ་གསར་པ་མང་པོ་ཕེབས་ཡོད་ཀྱི་རེད་ད། རེད་ན། ཁོ་ཚོ་གིས་ད་གླུ་དེ་ལེན་ན། ངོ་མ་ང་ཚོ་བོད་རིགས་དྭངས་མ་གི་བོད་རིགས་ཀྱི་གླུ་དབྱངས་དེ་ལེན་ན། ཚང་མ་ཤེས་ན་འགྲིག་གི་རེད། དགེ་རྒན་ཡིན་ན་འདྲ། ང་ཚོ་གི་གླུ་དབྱངས་ལེན་ཚང་མ་ཡིན་ན་འདྲ་ཤེས་ན་ཡག་པོ་ཡོད་ཀྱི་རེད་ཤག། དེ་ད་རྒྱ་གླུ་ཡིན་ན་རྒྱ་གླུ་མེད། བོད་གླུ་ཡིན་ན་བོད་གླུ་མེད་མི་འདྲ། དེ་འདྲ་ཡིན་ན་ང་རང་གི་བསམ་ན་ཁ་རོག་རེད། དེ་གི་ལམ་དེ་རིང་གི་མ་རེད་དེ། ལེན་ན་རང་དཀའ་ཚེགས་སེམས་དཀའ་ཚེགས་རེད་མེད། ང་ཚོ་བོད་ཁ་བ་ཅན་གྱི་སེམས་འགུལ་གྱི་མ་རེད་བསམ། དེ་རང་གི་བསམ་པ་ཡིན་ན་རྗེས་མ་ང་རང་བོད་རིགས་ཀྱི་གླུ་པ་གསར་པ་ཚང་མ་ལ། ང་གི་དེ་ཚེ་བསམ་པ་ཡིན་ན། ཚང་མ་དེ་ང་ཚོ་བོད་རིགས་དེ་ཆེ་ཡོད་མི་གཅིག་གི་བོད་པ་རེད་ཤག། སེམས་དེ་གཙང་མ་ཞིག། ལམ་དེ་གཙང་མ་འགྲོ། བྱ་བ་ལམ་འགྲོ་དེ་ཡག་པོ་སྒྲུབ། དེ་ནས་གླུ་དབྱངས་དེ་ཡག་མོ་ལེན་ན་ང་གི་བསམ་ན་བོད་ཁ་བ་ཅན་གྱི་ཚང་མ་ཡོངས་སུ་རྫོགས་པ་ལས། ཚང་མ་གི་བསམ་ན་ལོ་འདི་བསམ། ཚང་མ་གི་བསམ་ན་འགྲིག་འདི་བསམ། དེ་ཡིན་ན་ང་བསམ་པ་མང་པོ་ཅིག་ཡོད་ཨང་། རེད། ཐུགས་རྗེ་ཆེ། ད་བོད་ཁ་བ་ཅན་གི་གླུ་མ་ཟིག་གི་བོད་ཁ་བ་ཅན་གི་གླུ་བ། ད་གཞོན་སྐྱེས་གི་གླུ་བ་འདི་རིགས་གི་ཁ་གཡང་འདི་མོ་ཟིག་བས་ཧན་ཆིང་གི་རེ་བ་འདི་མོ་ཟིག་བཏོན་ནོ་འདི། ད་ངོ་མ་ཤོད་དྲི་ར་ཕྱི་ལས་སོང་ན། གླུ་མ་གྲགས་ཅན་ཟིག་གི་བཏོན་ནོ་གི་རེ་བ་རེད། རང་ཉིད་ལ་མཚོན་རྒྱུ་ན་ཡང་དེ་ལྟ་བུ་གི་རེ་བ་ཡང་ཡོད། ད་དེ་ནས་ད་རྒན་ལགས་ལ་ཡང་སྤྱིར་འདི་ནས་ད་རྒྱ་ཆེའི་ལྟ་མཁན་རྣམ་པ་གི་ད་རྒན་འཇམ་དབྱངས་སྒྲོལ་མ་ཟིག་བཏང་ན་ཞིག་མྱང་འོ་ནི་རེད། ཡུལ་སྐོར་ལ་ཉན་རྒྱུ་དགའ་ནི་རེད། དེའི་སྟབས་ཀྱིས་ད་ཚང་མས་རྒན་འཇམ་དབྱངས་སྒྲོལ་མ་གི་དེ་རིང་ཡིན་རྒྱུ་ན་ངི་ཆོ་གངས་རིའི་སྐར་ཚོམ་ལེ་ཚན། མཚོ་ལྷོ་བརྙན་འཕྲིན་ཁང་གི་གངས་རིའི་སྐར་ཚོམ་ལེ་ཚན་ནང་ང་བཅར་འདྲི་ཡོང་ཡོད་གི། དེ་ན་ད་གླུ་མ་འཇམ་དབྱངས་སྒྲོལ་མ་གི་ངི་ཆོ་གླུ་དབྱངས་གང་ཟིག་ད་དེ་གི་འཚམས་འདྲི་ལེགས་སྐྱེས་སུ་གོ་སྒྲིག་ཡོད་ནི་ན་ཟིག་དེ་གི་ཡང་ཕ་ཁྱེད་ཡི་གེ་རེ་ཡ་ཡེད་གོ་རྒྱུ་རེད། དེ་ན་རྒན་ལགས་ཀྱིས་ངི་ཆོ་གངས་རིའི་སྐར་ཚོམ་ལེ་ཚན་ན་གླུ་དབྱངས་ཟིག་འདོན་སྤྲོད་མེད་ལ། མཚོ་ལྷོ་བརྙན་འཕྲིན་གྱི་གངས་རིའི་སྐར་ཚོམ་ལེ་ཚན་ཚང་མ་ལ་ལོ་གསར་གྱི་བཀྲ་ཤིས་བདེ་ལེགས་དང་བསམ་པ་ལྷུན་གྱིས་འགྲུབ་པའི་བཀྲ་ཤིས་སྨོན་ལམ་ཞུ། འོག་ཏུ་ཚང་མ་ལ་བཀྲ་ཤིས་པའི་ལོ་གསར་གྱི་གླུ་དབྱངས་ཅིག་ཁྱེད་རྣམ་པ་ལ་འབུལ་རྒྱུ་ཡིན། རེད། ཐུགས་རྗེ་ཆེ་རྒན་ལགས། དེ་ན་ཁྱོད་དུས་ཚོད་ཀྱི་ཁོམ་ལོང་བར་ནས་འདི་གི་ངི་ཆོ་གངས་རིའི་སྐར་ཚོམ་ལེ་ཚན་གྱི་བཅར་འདྲི་འདི་དང་ལེན་ཡེད་ནོ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ནི་ཡིན། ཡ་འོ། བཀྲ་ཤིས་བདེ་ལེགས་ཕུན་སུམ་ཚོགས། ཡ་ཡ། ཡ། ཐུགས་རྗེ་ཆེ་རྒན་ལགས། ལྟ་མཁན་གྲོགས་པོ་རྣམ་པ། གངས་རིའི་སྐར་ཚོམ་ལེ་ཚན་དུས་ཚོད་ཀྱི་དབང་གིས་གཏོང་མཚམས་འདི་ནས་འཇོག། ཁྱེད་ཀྱིས་གངས་རིའི་སྐར་ཚོམ་ལེ་ཚན་ནང་དུ་རང་ཉིད་ཀྱི་གླུ་དབྱངས་བརྩམས་ཆོས་དང་འཚམས་འདྲི་ལེགས་སྐྱེས་བསྐུར་བསམ་མཁན་ཡོད་ན་ང་ཚོ་ལ་འབྲེལ་གཏུག་བྱེད་རོགས། འབྲེལ་གཏུག་བྱེད་ས་རིན་ཆེན་རྡོ་རྗེ། ཁ་པར་ཨང་གྲངས་133-9746696། ཡང་ན་རྟ་ནག་གཅོད་པ། ཁ་པར་ཨང་གྲངས་ 151-976-921། ཐེངས་རྗེས་མའི་ལེ་ཚན་ནང་དུ་ང་ཚོ་ཡང་བསྐྱར་མཇལ། ད་བདེ་མོ་བྱོས།